ສຽງຂ່າວຜູ້ດອຍຮອກ ເຂົາຢອກຄ້ອນຕື່ນປົກ ພົກໃສ່ເລິກມາປືນເຜົາປັນ. ພີ່ນ້ອງເຮົາເຂົາໄດ້ຍິນພ້ອມລາຍການສຽງຂ່າວຜູ້ດອຍຮອກ. ມາສູງຄ່ະອໍ ຕົງຕັ້ງມາສູງເຖິງພີ່ນ້ອງເຮົາຄ່ະ ຕັ້ງເສງກູ່ກໍກູ່ກົ້ນ ໃນວັນມື້ໃນຄືນທາງກຳໜຶ່ງໃນຄ່ະອໍ ພົບທົບຈອມຄ່ະເຮົາ ຍິງເງິນຫອມ ທາງກຳໜຶ່ງຄ່ະ ທີ່ໃນຕອນລາຍການຂ່າວເຮົາຄ່ະ ຍາມໄວວັນ ຂ່າວຍາມ 3 ໂມງປາຍ ຕາມເມືອງເຊີງໄທຄ່ະອໍ ມື້ໃນກໍແມ່ນໃນວັນທີ 16 ເດືອນທັນວາ ເດືອນເຟບຣາວາຣີ ປີ 2026 ໃນຄ່ະ ປີໄທເຮົາຄ່ະກໍ 2120 ນີ້ ທີ່ໃນວັນຈັນໃນຄ່ະອໍ. ອໍຄ່ະ ຕົງຕັ້ງມາສູງກັນກູ່ກໍກູ່ກົ້ນ ນຳວ່າທັງ TikTok Facebook YouTube ເຊັ່ນເຊັ່ນໃນຄ່ະເນາະ ຢູ່ທີ່ລະວັນລະເວງລະເມືອງລະເສມາຖ່ອມຍິນໃນຈຶ່ງ ຕົງຕັ້ງມາຈອມໄລໃນຄ່ະ ເປີດຕາມືດຄືຈຳໃຈກັນຄ່ະເນາະ. ແລ້ວກໍສັງວ່າມາຖ່ອມແມ່ນຕຸ້ຍແມ່ນໃນຈຶ່ງ ຈອຍໄລຈອຍແຊປັນປ້າໃຫຍ່ນຳເສກຳໃນຄ່ະເນາະ ຍິນຊົມກູ່ກໍທີ່ໄລທີ່ແຊປັນໃນຄ່ະອໍ. ມື້ໃນອອນຕັ້ງສຸດ ເດອອນພີ່ນ້ອງເຮົາຄ່ະມາຖ່ອມຍິນລອງຂ່າວເງົາ ເຊິ່ງມານຕັ້ງ PNO ລາມຢື້ກອງຫຼົງ ແຕກເຕີກົ້ນຫວານ ບາດເຈັບສອງກໍ. ປີຕຸສິດປະໂອ PNO ຕັ້ງເຊິ່ງມານຍຶດເມືອງ ໂທເສິກເຂົ້າຕັ້ງເອິງເກີນດູຫຼົງ ເຈເວງໝອກໄໝ ຈຶ່ງໄດ້ປອດຈານເສ ລາມຢື້ກອງຫຼົງຮາວແຮງ ເຮັດໃຫ້ກົ້ນພື້ນທີ່ອຳມີລອງໂຫມລົມ. ປົນມາເມື່ອວັນທີ 14 ເດືອນທັນວາໃນ ເຊິ່ງມານຕັ້ງ PNO ລາມຢື້ກອງຫຼົງ ຕົກແຕກໃນວັນນາຮີ ເຈເວງໝອກໄໝ ຈາກໝາກເຕີກົ້ນຍິງກໍໜຶ່ງ ແລະ ກົ້ນຊາຍກໍໜຶ່ງ. ກົ້ນຍິງມີອາຍຸໝອກ 40 ປີ ບາດເຈັບທີ່ແກ້ມຮາວແຮງໄວ້, ກົ້ນຊາຍແຕ່ບາດເຈັບທີ່ມືໃນຄ່ະອໍ. ເມື່ອວັນທີ 13 ປົນມາໃນ ເສິກ PNO ເຂົ້າເຖິງໄລໃນວັນໝາກ ອັນມີຝາຍອອກແມ່ນ້ຳປອນ. ວາຍນັ້ນເຈົ້າເຄື່ອງກອງຫຼົງລາມຢື້ໃສ່ຕັ້ງວັນນາຮີ ເຈເວງໝອກໄໝ ກົ້ນຫວານແນດອອນກັນເງື້ອງປາຍອອກວານແທງໃນຄ່ະ. ແຕ່ຫົວປີໃນມາ ເຊິ່ງມານຕັ້ງ PNO ແຖມແຮງຂ້າມນ້ຳປອນເສ ໂທເສິກມຸ່ງໜ້າຈູ້ເອິງເກີນດູຫຼົງ ໃນໜ້າທີ່ທັບເສິກປົດປ່ອຍເຈົ້າຈັດປະໂອ PNLO ກຸມກຳ. ພ້ອງໂທເສິກເຂົ້ານັ້ນ ເຊິ່ງມານຕັ້ງ PNO ໃກ້ເອົາເຄື່ອງກອງຫຼົງຕັ້ງເຄື່ອງໂດຣນ ລາມຢື້ປ່ອຍໝາກແລະ ເຮັດໃຫ້ກົ້ນພື້ນທີ່ໝອກ 1000 ໄລ່ປ່ອຍພາແປດເຮືອນເຢເສ ເງື້ອງປາຍອອກວານ ຢາບພືດຕາຍຢູ່ເຊົາກິນຍາມໄວ້ໃນຄ່ະອໍ. ເອິງເກີນດູຫຼົງໃນມີໃນເຈເວງໝອກໄໝ ຈຶ່ງໄດ້ປອດຈານ ຕິດຈັບກັນຕັ້ງເຈເວງຊາຕໍ ເມືອງຢາງແຫຼງ ອອງທີ່ມີຈຸ້ມເສິກຢາງແຫຼງຕົງໜຶ່ງກຸມກຳໄວ້ໃນຄ່ະ. ໄຟໄໝ້ທີ່ເວງຕາກຸງ ເຖົ້າຍິງສອງກໍຕາຍເກິກໄຟ. ໄຟໄໝ້ຮ້ານຕັ້ງຂາຍແລະເຮືອນທີ່ເຈເວງໄມຢານກົງ ເຕີງຢານກຸງ ຕາກຸງ ເຖົ້າຍິງອາຍຸ 60 ປາຍ ສອງພີ່ນ້ອງຕາຍເກິກໄຟໃນຄ່ະ. ລອງໄຟໄໝ້ໃນເປັນກວ່າເມື່ອວາວັນທີ 15 ເດືອນທັນວາ ຍາມກາງໃນເຊົ້າ 3 ໂມງເຄິ່ງ. ຍ້ອນສັງແລໄຟແຕ່ໄໝ້ອັນວ່ານັ້ນອຳມີໃຜຢືນຢັນ. ໄຟໄໝ້ຫຶງໝອກ 30 ມານິດແລ້ວ ຈັ່ງຍຶດແຂໄຟໄດ້. ເຖົ້າຍິງສອງພີ່ນ້ອງອັນຢູ່ໃນເຮືອນນັ້ນ ຕາຍເກິກໄຟທັງສອງກໍ. ໂຄຂອງໃນເຮືອນເຢກໍລຸຊຸມຈອມທັງເສັງໃນຄ່ະ. ຄາວຕັ້ງວັນເສົາວັນອາທິດໃນກ້ວຍ ໃນເຕີງຢານກຸງໃນເປັນລອງໄຟໄໝ້ອຳຍອມ 10 ທີ່ ຍ້ອນໄຟໄໝ້ເສມີຄົນລຸຕາຍເສຕາ ຫ້ອງການຝ່າຍຍຶດແຂໄຟໃຕ້ເຊິ່ງມານອຳປືນເຜົາເປັນທາງການສັງໃນຄ່ະອໍ. ເມື່ອໃນປົນມາຫຼາຍວັນໃນກ້ວຍ ໄຟໄໝ້ກ້ອງວານອໍທີ່ເວງຈອກແມ ຊຶ່ງໄດ້ປອດຫ້ອງ ໂຄຂອງອຳຕັນເອົາສັງ ລຸຢາຊຸມນຳໃນຄ່ະ. ອີງເໜືອລອງໃນເສ ຜູ້ມີປືນພອນເຂົາປັນຟັງລາດໄວ້ວ່າ ຍາມເຫຼວຍ້ອນເຖິງຄາວຮ້ອນໄໝ້ມາແລ້ວແລະ ໃຫ້ຟັງເພໄຟກັນ ພ້ອງເມື່ອດີກວ່າດັງນອກ ໃຫ້ທັດໂດຍເໜັນໄຟ ປະລັກໄຟ ສັງເຈີໄຟເຕັນ ພື້ນ ແລະ ໄຟຖ່ານ ເຈົ້າໃນກໍໃຫ້ຟັງກັນແຮງໆ ວ່າໃນໄວ້ຄ່ະອໍ. ເຊິ່ງມານຍຶດເມືອງລຶບອອກຜູ້ແທນລຸ່ມພອງຕາງເມືອງຕີມໍລາສເຕ. ເຊິ່ງມານຍຶດເມືອງຫ້ອງທົບຜູ້ແທນລຸ່ມພອງຕາງຈຶ່ງເມືອງຕີມໍລາສເຕເສ ລຶບອອກຈຶ່ງເມືອງວັນທີ 20 ເດືອນທັນວາໃນ ໃຫ້ເປັນວັນລື່ນສຸດໃນຄ່ະ. ອີງເໜືອລອງຈຶ່ງເມືອງຕີມໍຮັບລອງປຶດເລີງເໜືອຫົວໜ້າເສິກມານເສ ໃນວັນທີ 13 ປົນມາໃນ ຫ້ອງການຝ່າຍນອກເມືອງຫ້ອງທົບຜູ້ມີປຸນພອນລຸ່ມພອງຕາງເມືອງຕີມໍ ອັນປັກລຸ່ມໄວ້ທີ່ເວງຕາກຸງ. ວາຍນັ້ນໃນວັນທີ 15 ມື້ວານໃນ ເສິກມານອອກລິກມາວ່າ ຜູ້ມີປຸນພອນລຸ່ມ ພ້ອງຕາງເມືອງຕີມໍ ໃຫ້ອອກເມືອງມານກວ່າໃນຄາວຕັ້ງໜຶ່ງວົງໃຫ້ແລ້ວ ວ່າໃນຄະອໍ. ເລີນັ້ນ ສັງວ່າອຳເປັນແລກລອງຈຸກໝັ້ນເນີເມືອງມານຈຶ່ງ ເດຕຳການແຮດຫ້າມເນີຈຶ່ງເມືອງຕີມໍແທງໃນ ຊຶກມານປືນເຜົາປ້າໄວ້ໜັງໃນຄະ. ກ່ຽວເລີຍລອງໃນເສ ຝ່າຍເມືອງຕີມໍໄດ້ໄປຫັນປືນເຜົາໄວ້ສັງ. ເລີນັ້ນ ຊຶກມານໝາບເນວ່າ ເມືອງຕີມໍໃນປັນແຮງກຳຖຽມການລຸກພື້ນ ມີລອງກັບສືບກັນຕັ້ງຫຼວງບອງຈຶ່ງພ້ອມໂຮມເຈີຈັດ NUG. ເມື່ອຈຶ່ງເມືອງຕີມໍຕັງຢືນຕາເດເປັນເມືອງເຂົ້າຈຸ້ມອາຊຽນນັ້ນກໍ ຝ່າຍຊຶກມານອຳຍອມຮັບເສ ສານຂັດໄວ້ໃນຄະອໍ. ເລີນັ້ນ ເມື່ອປີ 2023 ປົນມານັ້ນກໍ ຊຶກມານຢາມລຶບອອກຜູ້ມີປຸນພອນລຸ່ມພອງຕາງເມືອງຕີມໍນັ້ນແລ້ວປອກໜຶ່ງໃນຄະ. ໄທຕິ່ງຍອບໄລ່ຈຸ້ມແຫຼນເງິນ GF TikTok ອັນປອມ. ວັນທີ 10 ເດືອນເຟບຣາວາຣີໃນ ຈຸ້ມປະລິກ CIP ເມືອງໄທ ເຮັດປາງສັບແຈ້ງຂ່າວກວ່າວ່າ ຕິ່ງຍອບໄລ່ຈຸ້ມຈາພຽນອັນເຮັດແອັບພລິເຄຊັນ TikTok ອັນປອມເສ ແລະ ຫາຫຼອກແຫຼນຫ້ວຍໂຊນເພິ່ນໃຫ້ລົງທຶນລ້າງ ວ່າໃນຄະອໍ. ຈຸ້ມເຂົາໃນເຈົ້າຕື້ສື່ຕົງວົງເໝືອນໜັງ LINE Facebook ຈື່ໃນເສ ຫາໂຕເຢີ ອຸບລາດໃຫ້ມືດກຶຈຳໃຈກັນແລ້ວຫ້ວຍໂຊນໃຫ້ມາເປັນໂຕແທນການຄ້າຂາຍ ທີ່ໃນ TikTok Shop. ເຈີເຂົາລາດວ່າໂຕແທນການຄ້າຂາຍໃນອຳໂລຂາຍ ອຳໂລສົ່ງໂຄຂອງສັງ ເຂົ້າໂຮມລົງທຶນລ້າງຈອມກຸຍກໍໄລ່ນ້ຳມຽດນ້ຳຕ້ອນຈອມໜຶ່ງເຄິ່ງແລ້ວ ວ່າໃນຄະອໍ. ສັງວ່າເຂົ້າໂຮມລົງທຶນລ້າງກວ່າຈອມຊຶງ ນ້ຳມຽດນ້ຳຕ້ອນ ອັນໄລ່ມາຕີການຄ້າຂາຍໂຄຂອງນັ້ນ ໄດ້ອອກມາແນໄວ້ປັນທີ່ໃນແອັບພລິເຄຊັນ TikTok Shop. ກ້ວຍກາເງິນເຈີນັ້ນມີໄວ້ເສັ້ນໝາຍກ້ວຍອຳຖອນເອົາອອກມາໄດ້. ໄດ້ລາດວ່າລາຍຖອນເອົາເງິນອຳແມ່ນແລ ອາຄອງຍາປິກອຶດໄວ້ ສັງເຄີຍໃຫ້ອາຄອງປຶດຂຶ້ນຊຶນ ໃຫ້ໃສ່ເງິນກວ່າແທ່ງ ວ່າໃນຄະອໍ. ກ່ຽວເລີຍລອງໃນເສ ມີຄົນກວ່າເຕີງແຈ້ງໄວ້ທີ່ໂຮງປະລິກ 88 ກໍ ເຈີເຂົາຊຸມເງິນກວ່າຈອມມອກ 25 ລ້ານບາດເງິນໄທໃນຄະ. ຝ່າຍປະລິກເຂົາແຜນການກວດທັດເສ ຍາມຫຼຽວຕິ່ງຍອບໄລ່ຄົນເຈີກ່ຽວຂ້ອງສີ່ກໍ ຢູ່ເຊົາໄວ້ໃນເມືອງໄທຫຼາຍໆທີ່. ຜູ້ມີປຸນພອນເຂົາໄດ້ຍຶດຊິມເອົາໂຄຂອງເງິນຄຳເຈີເຂົາ ເກິ່ງເງິນ 114 ລ້ານບາດໃນຄະອໍ. ເລີນັ້ນອຳກາໄດ້ປຶດເລື່ອງເອົາຕັ້ງຜິດເຈີເຂົາກວ່າ ກ່ຽວດ້ວຍຕັ້ງຜິດໂຮມກັນຫຼອກແຫຼນເພິ່ນ, ປືນແຜ່ຂໍ້ມູນຜິດ ແລະ ປົນແປນປັກເປິງໝາຍມີຝ່າຍຄອມພິວເຕີ ແລະ ລອງເງິນຕອງເຈີໃນ ວ່າໃນຄະ. ເລີນັ້ນກໍຝ່າຍຜູ້ມີປຸນພອນເຂົາຕຶກໂຊນປັນຟັງວ່າ ສັງເຕຈັນດາວໂຫຼດເອົາແອັບແອັບພລິເຄຊັນອັນລະເສອຳວ່າ ໃຫ້ເຂົ້າກວ່າຈັນເອົາທີ່ໃນ App Store ອຳນັ້ນ Play Store ກ້ວຍ ຢ່າໄປຍືມເພິ່ນງ່າຍເສ ໂອນເງິນປັນເພິ່ນຕ່າງກໍ ວ່າໃນຄະອໍ. ແຮງການຄົນເມືອງມານທີ່ເມືອງໄທ ຖືກໝາຂ້າງຕັ້ງຄົບຈັບຕັ້ງເປັນໝາມາເສລູຕາຍ. ຫ້ອງການຝ່າຍກຸມທ່ຽງຕັ້ງເປັນ TTC ເມືອງໄທປືນເຜົາວ່າ ມີແຮງການຄົນເມືອງມານກ້ອນໜຶ່ງໃນເສຕອນຣະຍອງ ເມືອງໄທ ລູຕາຍຍ້ອນຕັ້ງເປັນໝາມາໃນຄະອໍ. ລອງໃນ TTC ປືນເຜົາອອກມາໃນວັນທີ 13 ເດືອນທັນວາ 2 ໃນ ແຮງການຄົນເມືອງມານກ້ອນນັ້ນອາຍຸມີ 36 ປີ ໃນເດືອນເດເຊມບາ ເດືອນທັນວາ 12 ປົນມາໃນ ໝາຂ້າງຕັ້ງຄົບມັນຈາຍ. ເມື່ອນັ້ນມັນຈາຍອຳໄລຊ້ຳເຂັມເຮກັງສັງ. ເຖິງມາໃນວັນທີ 23 ເດືອນເຈນວາຣີໃນ ມັນຈາຍເປັນຖ້ວຍເຈີກັບໂຫໄຂ້ເມົາ ວາຍນັ້ນຫຼາຍວັນກໍໄດ້ລູຕາຍກວ່າໃນຄະ. ຍາມຫຼຽວໝາໂຕນັ້ນຫາໄປຫັນແລໄປຈັ່ງຢືນຢັນໄດ້ວ່າ ຈອງມີຕັ້ງເປັນໝາມາຫາອຳມີໃນຄະອໍ. ຈອມໜັງຂໍ້ປືນເຜົາ TTC ເສ ເມື່ອປີກາຍປົນມາໃນ ໃນຫຼາຍເສຕອນເມືອງໄທ ມີຄົນລູຕາຍຍ້ອນຕັ້ງເປັນໝາມາມອກເຈັດກໍ. ຄົນລູຕາຍກວ່າເຈີນັ້ນເປັນຄົນເຈີອຳໄລຊ້ຳເຂັມຢາເຮກັງ ວາຍຍາໝາຄົບໃນຄະອໍ. ຜູ້ມີປຸນພອນຝ່າຍປ້າຢູ່ລີເຂົາແຕ້ປັນຟັງໄວ້ວ່າ ສັງຍາໂຕສັດຄົບຈຶ່ງໃຫ້ເອົານ້ຳສຸກລ້າງປັນຈອມກຳຫຼຽວແລ້ວ ກວ່າຍົດຢາໂຕ. ຕັ້ງເປັນໝາມາໃນສັງເນຝັງຮັງມາແລ້ວຈຶ່ງ ກຳນຳເຕຈັງລູຕາຍໃນຄະອໍ. ຕັ້ງເປັນໝາມາໃນຈັ່ງຈັບມາຕີໂຕຊອມນົມ ເຈີມີເຈີແມງຕັ້ງເປັນເຂົາຄົບອຳນັ້ນ ຢາຍໃສ່ ໝາແລະແມວເປັນອັນມີເພຫຼືແຮງໃນຄະອໍ. ຕາຕັ້ງເປັນເຕເນຝັງຮັງອອກມານັ້ນເຕເຈີຄາວຍາມ 2 ວົງເຖິງ 2 ເດືອນ ບາງເຈີເຄິ່ງເຖິງ 1 ປີ. ກ່ອນນັ້ນແລະ ສັງວ່າຍາໂຕສັດອັນລ້ຽງໄວ້ຈອມເຮືອນ ອຳນັ້ນໝາແມວ ຂ້າງຕັ້ງເຈີອຳມີເຈົ້າຄົບຢາຍຍາຈຶ່ງ ໃຫ້ກວ່າຍົດຢາໂຕທີ່ຫ້ອງຢາໂຮງຢາ ຄັນໆໄວໆໃນ ຝ່າຍຜູ້ມີປຸນພອນ ຝ່າຍປ້າຢູ່ລີເຂົາປັນຟັງຕຶກໂຊນໄວ້ໜັງໃນຄະ. ອໍຄ່ະ ອັນນີ້ກໍເປັນຂ່າວງາວທີ່ໃນວັນມື້ນີ້ແນ່ຄ່ະ. ອໍ ຂ່າວງາວໃນເມືອງໃຕ້ເຮົາຄ່ະ ອີກປາໃນເມືອງໂຮມຕຸມ ແລະ ຂ່າວງາວນອກເມືອງກຳພອງແນ່ຄ່ະ. ອໍ ເອົາມາລາຍງານນີ້ ພີ່ນ້ອງເຮົາຄ່ະ ໄດ້ຖ່ອມຍິນກວ່າຈ້ອມກັນແນ່ຄ່ະ. ສັງເຈີວ່າຕຶກມີອັນໃຄ່ຖ່ອມໃຄ່ຍິນ ແລະ ປະລະຍິນແມ່ນຈຶ່ງ ຍ້ອນໃຫ້ມາປັນແຮງແທງລາຍການຂ່າວເຮົາຄ່ະ ອັນເດຕ່າງບັນຍັງຝ່າຍຫຼັງແນ່ຄ່ະເນາະ. ຍິງເງິນຫອມແຕ່ກໍວັນມື້ນີ້ມີໜັງໃນເສ ກ້ອຍທົບກັນແທງມື້ພຸກຄ່ະ. ອໍ ມື້ພຸກແຕ່ຫຍຸມຢາມວ່າແລັບເຕອຳຈ້າງທົບກັນໃນຕອນລາຍການໄລຟ໌ຄ່ະ ປອດກາງໃນຄ່ະເນາະ ກໍເຕເປັນຍາມວາຍວັນແນ່ຄ່ະ. ອໍ ກໍເຕມີສຽງອັນທີ່ອັດໄວ້ປັນຢູ່ແນ່ຄ່ະເນາະ ເພາະວ່າໄລ່ຂ່າວຍາມຄ່ະ. ອໍ ສັງວ່າມື້ພຸກອອກມາກໍມື້ຮືກ້ອຍທົບກັນແນ່ຄ່ະ. ຂອບໃຈໃຫຍ່ນຳກູກໍຄ່ະ. ອໍ ໃຫ້ມີຕັງເຊີໃຈຈອມປີໃໝ່ແຂກຄ່ະເນາະ ແລ້ວກໍຫຼາຍໆອັນຄ່ະເນາະ ຫຼາຍໆລອງແນ່ຄ່ະ. ອໍ ໝາຍສົມກູກໍກູກຸນຄ່ະ. ສິ່ງແວດລ້ອມລີ ໂຕມີສາຍໃຈຈັ່ງຢູ່ລີລອດເພ. ຢ່າແຕບໄມ້ເຜົາປ່າ ຕາໄລ່ລົມມອດໃສກັດເຢັນ ຕາໃຫ້ໄລ່ລອດເພຂຽນສະພາວະ ພ້ອມກັນປູກຕົ້ນໄມ້ນຳນ້ຳຕາ. ຜູ້ດອຍຮອກຄານປາກ ພາວຝາກຕ່າງໂຕ ເສັງຫົວໃຈຄົນເມືອງ SHAN Radio.